ମୁଇଁ ତ ଆସିଛେ ନନ୍ଦର ବେଟା ଗୋ, ଜଲଦି କରି ମାଇ ତୋର କବାର ଫିଟା। ଜାନଲ କେଁ? ମୁଇଁ ତ ଆସିଛେ ନନ୍ଦର ବେଟା। ହ୍ୟାଲୋ, ହ୍ୟାଲୋ। ନନିଲ, ପହିଲା ଆମେ ଟେଷ୍ଟ ନାଇଁ କରବାର ଆଗରୁ ଗୁଟେ ଆଜ୍ଞାଟେ ଆସିକରି କହିଛନ୍ ଯେ ଟେଷ୍ଟ କରିଛନ୍। ହଏ ନା। ଯେ କୃଷ୍ଣଚନ୍ଦ୍ର ଭଗବାନ ମୟୂର ଚୂଳ କେନୁ ପାଇଥିଲେ ବୋଲିକରି। ହଁ। ସେ କୃଷ୍ଣଚନ୍ଦ୍ର ଭଗବାନ ତାପରେ କହିବେ, ତାପରେ ଆମେ ବିଶ୍ୱାସ କର୍ମା। ସତେ କେଁ? ହଏ। ନାଇଁ କା ସେ କୃଷ୍ଣଚନ୍ଦ୍ର ଆଜ୍ଞା ଆଗରୁ କହିବେ ସେ ଭଗବାନ ପ୍ରଭୁ। ପରର ହାତେ ସର ମାରୁଛନ୍ ଇ ଘରେ ଘରେ ବେଲେ, ଦେଖ। କୃଷ୍ଣଚନ୍ଦ୍ର ଭଗବାନ ଆଗ କହିବେ, ତାପରେ ଯାଇକରି ଆମେ ବିଶ୍ୱାସ କର୍ମା। ଯେ ସଖା, ମଜୁର ପୁଚ୍ଛ କେନୁ ପାଇଥିଲେ ବୋଲଛନ୍? କେନୁ ପାଇଥିଲେ କୃଷ୍ଣଚନ୍ଦ୍ର? ସେ ଆଜ୍ଞା ପଚାରିଛନ୍ ଯେ ସେମାନେ ସର ମାରୁଛନ୍। କେନ୍ତା ହେବା? ପରର ହାତେ ଗୁଲି ଶିକାର ଭଲ୍। ଯେ ବାବୁରେ, କହିଦେମା, ଶୁଣ ଶୁଣ ସୁଜ୍ଞଜନ ଦୟା କରି ମନ, ବଡ଼ ବିଚିତ୍ର କଥା ଅଟେ ରାମାୟଣ। ଶୁଣ ଶୁଣ ସୁଜ୍ଞଜନ ଦୟା କରି ମନ, ବଡ଼ ବିଚିତ୍ର ଅଟେ ସତ ରାମାୟଣ। ଜୟ ରାମ ଜୟ ରାମ ଜୟ ଜୟ ରାମ, ରାଜୀବ ଲୋଚନ ରାମ ଦୁର୍ବତନ ଶ୍ୟାମ। ବାବୁରେ, ଏକ ଦିନକର କଥା ଶୁଣ ସୁଜ୍ଞ ରାମ, ଯାହା ପୁଛିଳ ଶ୍ରବଣ କର କର୍ଣ୍ଣର। ଏକ ଦିନକର କଥା ଶୁଣ ସୁଜ୍ଞ ରାମ, ଶ୍ରବଣ କରନ୍ତି କାନେ ଭାଇ କରିବର। ଏକ ଦିନ ସୀତା ସତ୍ୟ ପାଳି ବନ ଗଲେ, ପିତୃଦୋଷ ପାଳିବାରୁ ବନକୁ ପଶିଲେ। ବାବୁରେ, ପିତା ସତ୍ୟ ପାଳି ଗମନ, ସେଇ ହସ୍ତରେ ରାବଣ ମରଣ। ତ ଦିନେ କାଣା ହେଇଥିଲା ସଖା, ଯେତେବେଲେ କାଣା ହେଇଛେ, ଆଗା ପିତା ସତ୍ୟ ପାଳି ରାମଚନ୍ଦ୍ର ବନ ଗଲେ, ସୀତା ଲକ୍ଷ୍ମଣଙ୍କୁ ଯେ ସଙ୍ଗେ ଘେନି ଗଲେ। କିଛି ଦୂର ଅନ୍ତେ ଯାଇ ପ୍ରବେଶିଲେ ପାଶ, ମଜୁର ମଜୁରୀ ସତେ ରାସ କ୍ରୀଡ଼ା ଦେଖ। ଜଗତ ଜନନୀ ଆହା, ଜଗତ ଜନନୀ ଆହା, ସେଇ ସୀତା ମାତା। ଦେଖିଲେ ଏ ପଶୁଙ୍କର ଅଟେ ରାଗ ପିତା। ବାବୁରେ, ଟିକେ ଧୀରେ ଧୀରେ ଯିମା, ଆଗକେ ଅଛେ ତାହେଲେ ଆମର କଥା। ଆଜ୍ଞାଙ୍କ ପ୍ରଶ୍ନକେ ଆମେ ସର୍ଟ କରି ଉତ୍ତର ଦେବାକେ ପଡବା। କାଣା ହେଇଛେ? ପିତା ସତ୍ୟ ପାଳନ କରି ଯେତେବେଳେ ରାମଚନ୍ଦ୍ର ବନକୁ ଗମନ କରିଛନ୍, ଏଇ ସମୟରେ ଲକ୍ଷ୍ମଣ ବି ସାଙ୍ଗେ ଗଲେ ଏବଂ ସୀତା ବି ସାଙ୍ଗେ ଗଲେ। କିଛି ଦୂର ଅନ୍ତେ ଗଲେ, ଆର୍ ମଜୁର ମଜୁରୀ ମାନେ ରତି କ୍ରୀଡ଼ା ଚାଲୁଥାଏ। ପାଖେ ପାଖେ ଗଲେନ, ତଥାପି ସେମାନେ ତାଙ୍କର ରତି କ୍ରୀଡ଼ା ନାଇଁ ଛାଡ଼ବାର। ତେଣୁକରି ସୀତା ରାଗ ହେଇକରି ଗୁଟେ ବନର ପକ୍ଷୀ ହେଇ ତୋର ଏତେ ସାହସ ଯେ ତୋର ପାଖକେ ଆଇନୁ ନା, ତଥାପି ରତି କ୍ରୀଡ଼ା ତୁଇ ନାଇଁ ଛାଡ଼ବାର। ଯା ତ ଯେ ଶ୍ରାପ ଦଉଛେ ବୋଇଲେ। ବାବୁରେ, ଆଗୋ ଜାନକୀ ଯେ ଅଭିଶାପ ବଳେ ସେଇ ମଜୁର ମଜୁରୀ। ଆଗୋ ବଂଶ ବୁଡ଼ିବ ନିଶ୍ଚୟ, ଆହା କହିଲେ ସେପରି। ବାବୁରେ, ଯେତେବେଲେ ସୀତା ଅଭିଶାପ ଦେଲେ ମଜୁର ମଜୁରୀକେ, ରେ ମଜୁର ମଜୁରୀ, ବନର ପକ୍ଷୀଟେ ହେଇକରି ଗୁଟେ ମଣିଷକେ ଭୟ ନି କରବାର୍, ତୋତେ ଯେ ଅଭିଶାପ ଦଉଛେ, ଆଜି ଦିନୁ ତୁମର ବଂଶ ବୁଡବା, ବଂଶ ରକ୍ଷା ନି ହୁଏ ବୋଇଲେ। ନାଇଁ ଭାବ ଆଜ୍ଞା ଖରାପ, କାଁ ଖରାପ ଭାବମା? ବଇଁଶୀ କେତେଟା ଫୁଡୁଥିଲା କହେମି, କାଇଁ ହିସାବ କରୁଛ? ମୁଇଁ ନିଜେ ଫୁଡିଛେଁ, କହିଦେମି। ବାବୁରେ, ତେଣୁ କାଣା ହେଇଛେ ଜାଣିଛ? ଯେଥିରେ ସେଇ ସୀତାଙ୍କର ଅଭିଶାପରେ ମଜୁର ମଜୁରୀ ରତି କ୍ରୀଡ଼ା ଯେନ୍ କରିଥିଲେ, ଅଭିଶାପ ଦେଲେ ସୀତା ଯେ ତମର ବଂଶ ରକ୍ଷା କେବେ ନି ହନ୍, ବଂଶ ବୁଡିବା ବେଲେ। ଆଗୋ ସେଇ ବଂଶ କିରିଗା ଶୁଣି ଆର୍ ମଜୁର ମଜୁରୀ ରାମ ପାଦ ତଳେ ପଡ଼ି ଆହା କରନ୍ତି ଗୁହାରି। ତୁମେ ପିତା, ତୁମେ ମାତା, ଏ ତୁମେ ଜଗତ କରତା। ଆମର କିପରି ବଂଶ ହୋଇବେ, ଏ ପ୍ରଭୁ କହ ଏଇ କଥା। ସେଇ ମଜୁର ମଜୁରୀ କିନ୍ତୁ ଅଭିଶାପ ଦେଇଦେଲେ। ହେଲେ ମଜୁର ମଜୁରୀ ରାମ ପାଦ ତଲେ ଆସିକରି ପଡ଼ିଲେ, ପ୍ରଭୁ, ଆମକୁ ତ ସେଇ ଜଗତର ମାତା ସୀତା ଦେବୀ ଆମକୁ ଅଭିଶାପ ଦେଲେ, ଆମର ବଂଶ କେଭେ ନି ହୁଏ। ତ କେନ୍ତା କଲେ ଆମର ବଂଶ ଉଦ୍ଧାର ହେବା ବେଲେ? ବାବୁରେ, ଆଗୋ ରାମଚନ୍ଦ୍ର ଉପାୟ ଏକ କହିଲେ ଶୁଣୁଥ। ଆହା କଳା ମେଘ ଦେଖି ତୁମ୍ଭେ ସତେ ନାଚିବ ଜାନିଥ। ଆଗୋ କଳା ମେଘ ଦେଖି ନାଚିଲେ ଯେ ବ୍ରହ୍ମ ଖସିବ ତୋହରି। ଆଗୋ ସେହି ବ୍ରହ୍ମ ଖାଇ ମଜୁରୀରେ ଗର୍ଭ ହୋଇବ ତୋହରି। ବାବୁରେ, ରାମଚନ୍ଦ୍ର କହିଲେ, କଳା ମେଘ ଦେଖି ଯଦି ଏର୍ରା ମଜୁରୀ ନାଚବା, ତାର ବ୍ରହ୍ମ ଯେତେବେଳେ ଖସି ଯିବା, ମାଇ ମଜୁରୀ ସେଇ ବ୍ରହ୍ମକେ ଖାଇକରି ତାଙ୍କର ଗର୍ଭବାସ ରହିବ ବୋଲିକରି ତାହାକୁ ଆଶୀର୍ବାଦ ବରଦାନ ଦେଲେ। ଆର୍ କହିଲେ କି ରାମଚନ୍ଦ୍ର ବରଦାନ ଦେଲେ। ଆର୍ କହିଲେ, ଆହା ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଆରେ ମୁଇଁ ହୋଇବି ଜନମ। ଆରେ ସେଇ କାଳେ ମୁହିଁ 8 ବର୍ଷ ହେବ। ଆରେ ଯେଇ କାଳେ ମତେ 8 ବର୍ଷ ହେଲେ ଝାଳି ଖୋଚିବି ତହରେ ମୟୂର। ମୁକତି ହେବ ସେଠାର। ବାବୁରେ, ଆଗ କାର୍ତ୍ତିକେଶ୍ୱର ଆଣି ମୟୂର ପୁଚ୍ଛ ମୋର ଶିରରେ ବାନ୍ଧିଲେ। ଆଗ ମଜୁର ଭିସାରେ କଥା ରହିଛି, ଆଗ ମଜୁର ଭିସାରେ କଥା ରହିଛି। ଦେଖ ତୃତୀୟ ସମୟ ଶୟନୀରେ ଝାଲି ଖୁଚିଲି ସେଠାରେ। ବାବୁରେ, ମଜୁର ଭିସାରେ ଅଛେ କୃଷ୍ଣ, ଏଥିଲାଗି ଝାଲି କାଏଁଥିଲାଗି ଧାରଣ କଲେ? ସେଇ ମଜୁରଙ୍କର ଅଭିଶାପ ଦେଇଥିଲେ ସୀତା ବୋଲିକିରି କୃଷ୍ଣ ତାଙ୍କର ମସ୍ତକରେ ସେଇ ମଜୁର ପୁଚ୍ଛକେ ବାନ୍ଧିଲେ। ତାପରେ ବଂଶୀର କଥାଟେ ପଚରେଛନ୍। ଆଗ ଶୁଣ ଶୁଣ ବଂଶୀର ଜନମ, ଶୁଣ ଶୁଣ ବଂଶୀର ଜନମ, ଆଗ ପ୍ରାଣ ଧନ ରେ ପ୍ରାଣ ଧନ। ଏ ଶୁଣ ଶୁଣ ବଂଶୀର ଜନମ। ଶୁଣ ଶୁଣ ବଂଶୀର ଜନମ, ଆଗୋ ପ୍ରାଣ ଧନରେ ପ୍ରାଣ ଧନ। ବାବୁରେ, ଆମେ କାମୋଦର ପୁରାଣରୁ ଗୁଟେ ବଂଶୀ ଜନ୍ମ କହେମା। କାମଦେବ ପୁର। କାମୋଦର ପୁରାଣ। କାମୋଦର ପୁରାଣ। କାମୋଦର ପୁରାଣରୁ। ହଁ, ହଁ। ବାବୁ, କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ କାମୋଦର ନ ଖୁଜନ, ବଂଶ ହେଲା ଜନମ ରେ, ବଂଶ ହେଲା ଜନମ। କାମୋଦର ନ ଖୁଜନ ରେ, ବଂଶ ହେଲା ଜନମ ଗା, ବଂଶ ହେଲା ଜନମ। ଏ ପଞ୍ଚଧନୁ ନିର୍ମାଲିରେ ପୁଣ, ପଞ୍ଚଧନୁ ନିର୍ମାଲିରେ ପୁଣ, ରେ ପରାଣ ଧନ ଜୀବ ଜୀବନ। ବାବୁରେ, ଯେତେବେଲେ କାମୋଦର ନଖ କାଟୁଥିଲେ, ସେ ନଖଟା ଯେତେବେଲେ ପଡି ଯାଇଥିଲା, ସେଇ ନଖରୁ ବାଉଁଶ ଗୁଟେ ଜନ୍ମ ହେଲା। ସେନୁ ପାଞ୍ଚ ଧନୁ ନିର୍ମାଣ ହେଲେ। ଆଗ ଏକ ପଗ ଗଲିଲା ରେ, ମୋହନ ବଂଶୀ ହୋଇଲା ଗା, ମୋହନ ବଂଶୀ ହୋଇଲା। ଏକ ପଗ ଗଲିଲା ରେ, ମୋହନ ବଂଶୀ ହୋଇଲା ଗା, ମୋହନ ବଂଶୀ ହୋଇଲା। ବେଣୁ ବ୍ରହ୍ମ ଅଟେ ତାଙ୍କର ନାମ, ବେଣୁ ବ୍ରହ୍ମ ଅଟେ ତାଙ୍କର ନାମ, ରେ ପରାଣ ଧନ ଜୀବର ଜୀବନ। ବାବୁରେ, ଯେତେବେଲେ ନିର୍ମାଣ କଲେ ମୋହନ ବଂଶୀ, ତାକେ ବେଣୁ ବ୍ରହ୍ମ ବୋଲି ନାଁ ଦେଲେ। ବେଣୁ ବ୍ରହ୍ମ। ସେଇ ବେଣୁ ବ୍ରହ୍ମରେ କେତେଟା ରନ୍ଧ୍ର ରହିଲା? ଆଗ ସାତ ରନ୍ଧ୍ର କରିଥିଲେ ଗୋ, ସାତ ଦେବତା ବସିଲେ ରେ, ସାତ ଦେବତା ବସିଲେ। ସାତଟା ଦେବତା ଫେର। ଇ ସାତଟା ରନ୍ଧ୍ରରେ ସାତଟା ଦେବତା ବସିଛନ୍। ଆର୍ ସାତଟା ଅକ୍ଷର ବି ଅଛେ। ଆରେ ସାରେ ଗାମା ପାଦା ନିଶା ଜାଣ। ନି। ବାବୁରେ, ସାରେ ଗାମା ପାଦାନି, ଏଇ ସାତଟା ଅକ୍ଷରରେ ନିର୍ମାଣ କଲେ। ହେଲେ ସାତଟା ଦେବତା ବସିଛନ୍। କେନ୍ କେନ୍ ଦେବତା? ମୁଇଁ ଭୁଲା ହେନ୍ତା କରି ତ ବସେଇଛୁଁ କୁଡ଼ା ଦୁ। ଆଗ ପ୍ରଥମ ରନ୍ଧ୍ରରେ ସରସ୍ୱତୀ ବସେ ଗୋ, ଦ୍ୱିତୀୟ ରନ୍ଧ୍ରରେ ଉମା। ଆଗ ତୃତୀୟ ରନ୍ଧ୍ରରେ ବିଷ୍ଣୁ ଭାମା ବସେ। ଚତୁର୍ଥରେ ଯୋଗରାତି ସଜନୀରେ, ପଞ୍ଚମେ ଅଟେ ସାବିତ୍ରୀ। ଆଗ ଷଷ୍ଠ ରନ୍ଧ୍ରରେ ଶଚୀ ଦେବୀ ଛନ୍ତି ଗୋ, ସପ୍ତମ ରନ୍ଧ୍ରରେ କାମଦେବ। ବାବୁରେ, ଆଗ, ହଁ, ହେ ସପ୍ତରନ୍ଧ୍ର ବଜେଇ ଦେଲେ, ସେ ସହସ୍ର ଗୋପୀ ହେଥିଲାଗି ମନେ ମୋହିତ ହେଇଯାଏସନ୍। ହେଇ କାମଦେବ ଅସ୍ତ୍ର ଯେତେବେଲେ ବାଜି ଯିବା, ଆମର 7 ନମ୍ବର ଫୁଡୁ ଯେତେବେଲେ ବାଜବା, ହେ ରନ୍ଧ୍ର ସବେ ମୋହ ହେଇଯାଏସନ୍। ଆଗ ଏହି ପରି ଜାଣ ଗୋ ସପ୍ତରନ୍ଧ୍ର ଅଛି, ଆଗ ଏହି ପରି ଜାଣ ଗୋ ସପ୍ତରନ୍ଧ୍ର ଅଛି। କାମୋଦର ପୁରାଣ ପୁଣ ସଜନୀରେ ଅଛି ଏହାର ପ୍ରମାଣ। ଆଗୋ, ହେଲା ବେଲେ ତମର ବହୁକେ ଉଠ, ଇଟା ଶୁନିକରି ଧନ୍ୟ ହେଇଯାଇଥିବ। ଯେ ବହୁଲେ, ଏ ବହୁ। କାହିଁ ହେଲା ନନୀ? ପିଲା ଘରେ ମୟୂର ଚନ୍ଦ୍ରିକା କେନୁ ପାଇଲେ? ହେ ବଂଶୀ ରନ୍ଧ୍ର ମାନଙ୍କର କଥା କହିଦେଲେ, ବଂଶୀର କଥା କହିଦେଲେ, ଇହାଦେ ବିଶ୍ୱାସ ଲାଗିଥିବା। ଇଆଡ଼େ ଆସ କହେମି। ନାଇଁ, ଯେ ମାମୁଁ ଗୋ, ଏ ପିଲା, ମତେ ତ ପିଲା ଘରକେ ହେଇଥିବେ ଭଳିଆ ଲାଗୁଛେ। ବିଶ୍ୱାସ, ଯାହାକେ ହେଲେ ବିଶ୍ୱାସ ଲାଗବା। ମତେ ଲାଗଲା ନ ପିଲା, ହେଲେ ମୋର ବହୁ ଘରେ କାଁ କରବେ ଜାନିଛ? ହଁ। ମୋର ବହୁ ସାଥେ ସବୁ। ଆରେ ତମର ବହୁ ନେ କିଛି କଥା ନି ନ, ତମେ ଯଦି ହଁ କଲ ବୋଇଲେ ହେଲା। ମୁଇଁ ଖୁରି ଦେଲେ ବି ପଳେଇ ଆସବୁ। ହଁ। ସତେ କାଁ? ଆରେ ତମେ, ବାବୁ, ତମେ କବାଟ ଖୋଲିଲେ ହେଲା, କାଣା ଅସୁବିଧା ହଉଛି? ଏ ହେନ୍ତା ନାଇଁ ତେ ଖୁଲି। ମୁଇଁ ତ ଆସିଛେ ନନ୍ଦର ବେଟା ଗୋ, ଜଲଦି କରି ମାଇଁ ତୋର କବାଟ ଫିଟା। ଜାନଲ କାଁ? ମୁଇଁ ତ ଆସିଛେ ନନ୍ଦର ବେଟା। ହ୍ୟାଲୋ, ହ୍ୟାଲୋ। ମୁଇଁ ତ ଆସିଛେ ନନ୍ଦର ବେଟା ଗୋ, ଜଲଦି କରି କବାଟ ଫିଟା। ମୁଇଁ ଆସିଛେ ନନ୍ଦର ବେଟା, ମୁଇଁ ଆସିଛେ ନନ୍ଦର ବେଟା ରେ, ଜଲଦି କରି କବାଟ ଫିଟା। ଯା ହେଲେ ହେବା, ଯା ହେଲେ ହେବା, ଯା ହେଲେ ହେବା, ଯା ହେଲେ ହେବା, ଯା ହେଲେ ହେବା ଗୋ, ବେଲେ ହେବା। ଏ ତୋତେ କରିଦେମି ଧୁରୁକୁଟା ରେ, ଜଲଦି କରି କବାଟ ଫିଟା। ମୁଇଁ ଆସିଛେ ନନ୍ଦର ବେଟା ଗୋ, ଜଲଦି କରି କବାଟ ଫିଟା। ବାବୁରେ, ଆଗ ଚିକନ ଚାକନ ଗୁଟା ଦରପନ ମାଖନ ଫୁଲ ଗୋ ଚକା। ଆରେ ଚିକନ ଚାକନ ଗୁଟା ଦରପନ ମାଖନ ଫୁଲ ତୋ ଚକା। ଆଗ ତୁମର ଲାଗି ବୋଲି ରାତି ଦିନ ମୁଇଁ, ଆଗ ତୁମର ଲାଗି ମୁଇଁ ରାତି ଦିନ ସତେ ଝୁମୁରାରେ ଲାଗେ କଥା। ଆରେ ମୋର ଧନ ମୋର ବିଡ଼ିଆ ପାନ, ଆରେ ମୋର ଧନ ମୋର ବିଡ଼ିଆ ପାନ, ମୋର ବିଡ଼ିଆ ପାନ, ମୋର ବିଡ଼ିଆ ପାନ। ବାବୁରେ, ଖାଇଦେଲେ କେନ୍ତା ମଜା ଲାଗତା ରେ। ଏ ଜଲଦି କରି କବାଟ ଫିଟା। ମୁଇଁ ଆସିଛେ ନନ୍ଦର ବେଟା ଗୋ, ଜଲଦି କରି କବାଟ ଫିଟା। ହଗୋ, ମାଉସୀ, ଏଦେ କହ, କବାଟ ଖୋଲ। ଯିବ ହୁଲୋ। କାଁ ବୋଇଲେ? ମୁଇଁ ଖୁଲି ଦେତି ଗୋ ବାବୁ, ଜାନଲ, ମୋର ବହୁର ଯେନ୍ ମାଡ଼ ନାଇଁ କାଁ, ମୋର କାଣା କାଣା ବାହାରି ପଡ଼ସି। ହଏ, ହଏ। ଡର ଲାଗସି। ଜୀବନ ଛାଡ଼ି ଯାସି ବଲ। ଯେ ବହୁ ଲୋ। କାଁ ହେଲା ଲୋ? ବାବୁ ଘରେ କୁବାଟ ଖୁଲ ବୋଲୁଛନ୍। ହେନ୍ତା କେଁ? କାଁ, କାଣା ଖୁଲ ବୋଲୁଛନ୍? କବାଟ। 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 କି ବନ୍ଧାକୁବି ଖୁଲ ବୋଲୁଛନ୍? ବନ୍ଧାକୁବି ବୋଲତେ କାଁ ହେଲା? କବାଟ ବୋଲୁଛନ୍। କେନ୍ତା ସେନ୍ତା କହୁଛ ଯେ ଗୁଟେ କଥା ଲେ ବନି। କିଏ ଆଇଛନ୍ ବଇଲେ ଯେ, ତାଙ୍କର ନାଁ ଗାଁ ତ ପଚରିକରି ଆସଲ ନାଇଁ କେଁ? ସତେ, ହେଲେ କଥାରେ ପଚରାମା, କହିପାରବେ କାଁ, ଯ ତମେ ପଚରି ଗାଁ ହେବ। ଯେ ବାବୁ ଗୋ। ହଁ। ତମେ ଏତେ କହିଲ ପିଲା ହେଲେ ବି ଦେଖଲ ମୋର ବହୁ ମନ ନାଇଁ କଲା ତମର କଥାକେ। ହଏ, ହଏ। ଯେ ମୋର ବହୁ ତମକୁ ଆହାରୁ ପଚରାମୁ ଫେନ୍ ବୋଲୁଛନ୍। ପଚର। ସତେ କେଁ? ପଚର। ସତେ କହେବ ତ? ପଚର, ଜଣା ପଚର, ପଚର। ଯେ ବହୁ ଲୋ। ହଁ ଲୋ। ଛାଡ଼, କାଣା ଛାଡ଼ବାର କଥା ବୋଲୁଛନ୍ ପିଲା। ସତେ କେଁ? ତାହେଲେ ପଚରାମା ନାଇଁ କେଁ? ସତେ ପଚରାମା। ଏନ୍ତା କଥାଟେ ପଚରା ଯେ ନାଇଁ। କହିଦେଲେ। ଏନ୍ତା କଥାଟେ ପଚରେ, ଏନ୍ତା ପଳେଇ ଯିବେ ପିଲା ଇନୁ। ହେନ୍ତା କେଁ? ହଁ। ନନୀ ଲୋ, ହଁ। କୃଷ୍ଣ ଯଦି ବୋଲୁଛନ୍, ହଁ। ହେନ୍ତା କୃଷ୍ଣ ମାନଙ୍କୁ ମୁଇଁ ବିଶ୍ୱାସ ନାଇଁ କରେ। ମା, ସତେ କାଁ? କାହିଁଲେ ଜାନିଛ? ହଁ। ପଞ୍ଚ କୃଷ୍ଣ ବୋଲିକରି ବି କହେସନ୍। ହଁ ତ। ହେଲେ ସେ ପଞ୍ଚ କୃଷ୍ଣଙ୍କର ମଧ୍ୟରେ କେନ୍ କୃଷ୍ଣ ଆସିଛନ୍? ହଁ। ସେ କଥାଟି ପଚରାମା, ତାକର୍ ନାଁ କାଁ, କାଁ ନାଇଁ ଯେ କହେବି, ଇହାଦେ ନାଁରେ ବିଶ୍ୱାସ ନାଇଁ କରୁ। ହଏ ତ। ନାଇଁ ଲୋ ନନୀ, ହଁ। ସେଥିଲାଗି ପଚରାମା, କେନ୍ତା ସେ କୃଷ୍ଣ ମତେ ଟିକେ ଦେଖେଇ ଦିଅ ତ। ଏଟା ସେ କୃଷ୍ଣଚନ୍ଦ୍ର। ସତେ କାଏଁ? ତାହେଲେ ପଚରାମା, ଏ ମୋର୍ ବାବର୍ ଭୋଲା, ଚକା ଡୋଳା, ଆର୍ ବନ୍ଦର ଧର ହରି ନନ୍ଦ ବୋଳା। ପଚରାମା ନାଇଁ କାଁ ନନୀ? ଏ ମୋର୍ ବାବର୍ ଭୋଲା, ଚକା ଡୋଳା, ବନ୍ଦର ଧର ହରି ନନ୍ଦ ବୋଳା। ଏ ମୋର୍ ବାବର୍ ଭୋଲା, ଚକା ଡୋଳା, ବନ୍ଦର ଧର ହରି ନନ୍ଦ ବୋଳା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ କରୁଛି ଗୁହାରି, ମାଳା। ଏ ମୋର୍ ବାବର୍ ଭୋଲା, ଚକା ଡୋଳା, ବନ୍ଦର ଧର ହରି ନନ୍ଦ ବୋଳା। ଏ ମୋର୍ ବାବର୍ ଭୋଲା, ଚକା ଡୋଳା, ବନ୍ଦର ଧର ହରି ନନ୍ଦ ବୋଳା। ନନୀ ଲୋ। କଲି ଲୋ। କଥାରେ ପଚରାମା ତାହେଲେ ନାଇଁ କାଁ? ସତେ। ସତେ। ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ। ଯେବେ ତୁମ ନାମ ଅଟେ କୃଷ୍ଣ। କହ କିଏ କିଏ ସେ ପଞ୍ଚକୃଷ୍ଣ। ସେ କି ପଞ୍ଚକୃଷ୍ଣ, କାକି ବାସସ୍ଥାନ, ସେ କି ପଞ୍ଚକୃଷ୍ଣ ମା, କାକି ବାସସ୍ଥାନ, ଅଧମ ବିପିନ ପଚାରିଲା। ଏ ମୋର୍ ବାବା ଭୋଲା, ନନ୍ଦ ନନ୍ଦର ଧର ହରି ନନ୍ଦ ବୋଳା। ଏ ମୋର୍ ବାବା ଭୋଲା, ନନ୍ଦ ବୋଳା, ନନ୍ଦର ଧର ହରି ନନ୍ଦ ବୋଳା। ନନୀ ଲୋ, ଇ କଥା ଯଦି ବୁଝିକରି କହି ପାରବି ବଏଲେ, ହଁ। ତାପରେ ବିଶ୍ୱାସ କର୍ମା। କାଣା ଜାନିଛ? କାଣା ହେଲା? ଯଦି ଇଟା କୃଷ୍ଣଚନ୍ଦ୍ର ବଏଲେ, ହଁ। ପଞ୍ଚକୃଷ୍ଣ ବୋଲିକରି କହେସନ୍। କହେସନ୍। ହେଲେ ପଞ୍ଚକୃଷ୍ଣ ମାନେ ସେ ପାଞ୍ଚଟା କୃଷ୍ଣଙ୍କର ନାଁ ମାନେ କାଏଁ କାଏଁ ନା? ହଁ। ସେଥିର୍ ଭିତରୁ କେନ୍ କୃଷ୍ଣ ଆସିଛନ୍? ହଁ। ନାଇଁ କାଏଁ? ତାକର ବାସସ୍ଥାନ। ତାକର ବାସସ୍ଥାନ, କେନ୍ ପୁରାଣରେ ଅଛେ? ହଁ। ଆଉ ଇଟା କେତେ ନମ୍ବର କୃଷ୍ଣ ଆସିଛନ୍ ଯେ ପିଲା ଘରକେ କହେବେ? କହେବେ ନାଇଁ କାଏଁ? ନାଇଁ କାଏଁ? ସେଥିର୍ ଲାଗି ବୋଲି ପତ୍ରିକା ବଜା କହେବି। ଯେ ବାବୁ ଗୋ, ବାବୁ। ଖାଲି କୃଷ୍ଣ ବଏଲେ ତ ନାଇଁ ହେଇପାରେ। ହଁ। ପାଞ୍ଚଟା କୃଷ୍ଣ ଅଛନ୍। ସେ ପାଞ୍ଚଟା କୃଷ୍ଣ ମଧ୍ୟରୁ ତମେ କେନ୍ କୃଷ୍ଣ, ତମର ନାଁ କାଣା, କାହିଁ ତାକର ବାସସ୍ଥାନ, କେନ୍ ପୁରାଣରେ ଅଛେ, ଇ କଥା ଯଦି ବୁଝେଇକିରି କହେବ, ମୋର ବହୁ ଘରେ ବିଶ୍ୱାସ କରବେ। ବାବୁରେ, ତାହେଲେ କହିଦେମା। ଆରେ ଗଜ ଗମନୀ ମୋର ଏକା ଲାଗି ରାଧି ରେ। ଆର୍ କଟକ ମଣି ମୋର ଗେଲଗି ରାନୀ ଗୋ। ହୁଏ ଗୋ ମତେ କରିଦା ଘାତ ରଜା। ହୁଏ ଗୋ ମତେ କରିଦା ଘାତ ରଜା। ଏ ତୋର କଲି କଥା ଲାଗେ ସୁରୁତା ରେ ତୁଇ ମୋର ଛାତିର କଲଜା। ତୁଇ ମୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର ଫାସ୍, ଫାସ୍, ଫାସ୍। କାଣା ସେ? ହଁ ବାବୁରେ, ଆରେ ଗଜ ଗମନି ମୋର ଗେଲଗି ରାନୀ ଗୋ। ଗଜ ଗମନି ମୋର ଗେଲଗି ରାନୀ, ମତେ କରିଦା ଘାତ ରଜା। ମତେ କରିଦା ଘାତ ରଜା, ଏ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ? ଆର୍ ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନେ ବୋଲଛନ୍? ଆଗ ପୃଥିବୀ ଅପ ତ ପବନ, ଆର୍ ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ପୃଥିବୀ ଅପ ତ ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗ 46 ପଟଲେ ଗୋ ପ୍ରମାଣ ରହିଛି। ଆଗ 46 ପଟଲେ ଗୋ ପ୍ରମାଣ ରହିଛି। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ରେ। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ଗୋ। ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ବାବୁରେ, ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ, ଏହିପରି ହେଲେ ପଞ୍ଚକୃଷ୍ଣ। ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନେ ଜାଣିଛ? ଆଗ ସେଇ ପଞ୍ଚକୃଷ୍ଣ ଜାଣ, ଆର୍ ସର୍ବଘଟେ ବିଦ୍ୟମାନ ଗୋ, ସର୍ବଘଟେ ବିଦ୍ୟମାନ। ସେଇ ପଞ୍ଚକୃଷ୍ଣ ଜାଣ, ସର୍ବଘଟେ ବିଦ୍ୟମାନ ଗୋ, ସର୍ବଘଟେ ବିଦ୍ୟମାନ। ଆଗ ଜ୍ଞାନୀମାନେ ସିନା ଗୋ ସେ କୃଷ୍ଣଙ୍କୁ ଚିହ୍ନିବେ। ଆଗ ଜ୍ଞାନୀମାନେ ସିନା ଗୋ ସେ କୃଷ୍ଣଙ୍କୁ ଚିହ୍ନିବେ। ଇଟା ଲେଖିଛେ ବିପିନ ସୁଦାମର ଦାଦା ରେ। ଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଏ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ବାବୁ, ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଏହିପରି ହେଲେ ପଞ୍ଚକୃଷ୍ଣ, 46 ପଟଲେ ପ୍ରମାଣ ଅଛେ। ହେଲା ବେଲେ କବାଟଟା ଖୋଲ ବଲ। ହେଲା ପରେ ଖୁରମୁ ଯେ ବହୁଲୁ। କାଇଁ ଖେଳିଲୁ? ହେଲା ପରେ ଖୁରବା ପଡୁଛନ୍। ହେନ୍ତା କେଁ? କେନ୍ତା କରମା ଲେ ବନି? ମା, ଇଟା କେନେ ହେଲା ଯେ? ସତେ କେଁ? ହଁ। ଯେ ନନି ଲୋ। ନାଇଁ ହେଇପାରେ। ହଁ ତ। ନନି ଲୋ। ହଁ, କାଲି ଲୋ। କେନ୍ତା କରମା ବୋଲିଛେ? କେନ୍ତା କରମା? ହଁ। କାଁ କରମା? ପିଲାକେ ଏଇଟା ନାଇଁ ହେଇପାରେ। ଆରେ ଯେନ୍ଟା ପଚରାଇଥିଲ ସେଟା କହିଦେନି, ହେଲା କାଁ ବଏଲ ପଚର। ଯେ ବହୁଲୋ, ଯେନ୍ଟା ପଚରାଇଥିଲା ପରେ ହେଟା କହିଦେଲେ ଦେଖ ତ। ହେଟା ନାଇଁ କେ ପାରିଲୋ ବହୁଟି। ହଁ। ହଳେ ପୃଥିବୀ ଗୁଟେ କେତେବେଲେ କୃଷ୍ଣ ଅସି କାଁ? ନାଇଁ ହେଇପାରେ। ଆକାଶ ଗୁଟେ କୃଷ୍ଣ ଅସି କାଁ? ନାଇଁ ହେଇପାରେ। ପାନି ଗୁଟେ କେତେବେଲେ କୃଷ୍ଣ ଅସି କାଁ? ନାଇଁ ହେଇପାରେ ଲୋ। ସେଥିଲାଗି ମୁଇଁ କହୁଛେ, ଆର୍ କାଁ କରମା ଲୋ ବନି? ନାଇଁ କା ବିରିଜ ତଲେ ଯିବାର ପଡବା। ନନି ଲୋ, କହେମା ତାହେଲେ। ଆରେ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ, ପଞ୍ଚ କୃଷ୍ଣଙ୍କୁ ଅନୁଭଇ ଜାଣ। ଆର୍ ପୃଥିବୀ ଆପୋ ତେଜ ବାୟୁ ଆକାଶ, ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ, ଯେ ଯେବେ କର ବିଶ୍ୱାସ। ହେଲେ ବ୍ରହ୍ମ ନିରୂପଣ ଫିଟା ହେଇ ଦେଖିବ, ଆର୍ ବ୍ରହ୍ମ ନିରୂପଣ ଫିଟା ହେଇ ଦେଖିବ। ଆର୍ ଲମ୍ପଟରେ ବାବୁ ଗୋ ଚକି ରହସ୍ୟ। ଆରେ ରାଧିକା ବୋଲନ୍ତି, ଆରେ ଠକ, ଠକି ଠକି କରି କରୁଛୁ ନାଟ। ଆର୍ ସ୍ୱଭାବେ ତୁଇ ଅଟୁଛୁ ଲମ୍ପଟ। ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ନାଇଁ କାଁ? ହେଲେ ଠିକ ପଞ୍ଚକୃଷ୍ଣ ବୁଝାଇ କହିବ। ଆର୍ ଠିକ ପଞ୍ଚକୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ ବାବୁ ଗୋ ଯାଇ ବସିଛି ବିପିନ। ନନି ଲୋ, ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଜାନିଛନ୍ ବୋଲେ ବାବୁ ଘରେ ଯ, କହିଦେଇକରି ଆଇବ ଯେ, ସେମାନେ କହିଦେଇକରି ଫିରି ଯିବେ ତାକର ଘରକେ ଯାଅ। ଯେ ବାବୁ ଗୋ, କୁହ। ହେଟା ଯେନ୍ କହେଲ ଆମର ମନକେ ନାଇଁ ପାରା। ହଁ। ଯଦି ଅରିଜିନାଲଟା ଜାନିଛ, କୁହ, ନା ହେଲେ ବାଟେ ବାଟେ ତମର ଗୁଡ଼ା ଖସର ଗୋ ପିଲା। ବାବୁ, ଯେନ୍ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ପଞ୍ଚକୃଷ୍ଣ କହିଥିନା, ସେଟା ନି ହେଇପାରେ ବେ। ଅରିଜିନାଲଟା କେନ୍ଟା ଜାନିଛ ବୋଲେ କହ, ନିଲେ ସିଧା ବାଟେ ବାଟେ ପଲ ବୋଲଛନ୍ ଯେ ରେ ବା। କହିଦେମା, ନାଇଁ କି ନି? ଆଗୋ ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା, ଆଗୋ ଆଦି କଳ୍ପରୁ ମୁଁ କହିବି ତାହା। 162 ପୃଷ୍ଠାକୁ ଦେଖିବୁ, ଆଗୋ ତେବେ ତୋର ମନେ ସଂଶୟ ଯିବୁ ଗୋ, ଏ ଧନ୍ୟ ଶାସ୍ତ୍ରୀ ତୁହି। ଆଗୋ ଖୋଜିଲେ ପଦ କାଉଁର ପାଇବୁ, ଆଗୋ ଖୋଜିଲେ ପଦ କାଉଁର ପାଇବୁ, ସଜନୀରେ ସଖୀ ତୋତେ ମୁଇଁ ଦେବି ବୁଝାଇ। ସଜନୀ ଗୋ ରାଧା ମାଗି ଆର୍ ତୋତେ ମୁଇଁ ଦେବି ବୁଝାଇ। ଆଗୋ ଯେ କାଳେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ। ଆଗୋ ଯୋଗ ମାଙ୍କୁ ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ, ଆଗୋ ବିନ୍ଦୁ ଖସିନ ତୁରିତେ। ଆଗୋ ପାଞ୍ଚ ଭାଗ ହୋଇଗୋ ଆଦି ମାତା ଗର୍ଭେ। ଆଗୋ ପାଞ୍ଚ ଭାଗ ହୋଇଗୋ ଆଦି ମାତା ଗର୍ଭେ। ସଜନୀ ରେ, ସଜନୀ ରେ। ସଖୀରେ ପ୍ରବେଶିଲା ଅଦ୍ଭୁତେ। ବାବୁରେ, ଆଦି ମାତାଙ୍କର ଗର୍ଭରୁ ଆମେ ପାଞ୍ଚଟା କୃଷ୍ଣ ଜନ୍ମ ହେନୁ। ତାଙ୍କର ନାଁ କାଁ କାଁ ନା କହିଦେମା। ଆଗ ବିରାଟ, ସୁରାଟ, ମୁରାଟ କୃଷ୍ଣ, କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଗ ବିରାଟ, ସୁରାଟ, ମୁରାଟ କୃଷ୍ଣ, କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଦି ମାତା ଗର୍ଭ ହେନୁ ଜନ୍ମ ଗୋ ମୋଟଇ ଭବ କୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁଇଁ ଗୋ ନୁହେଁ ପ୍ରାଣ ସହି। କେତେ ପଚାରୁଛୁ ମୋର ନାମରେ ସଜନୀ, କେତେ ପଚାରୁଛୁ ମୋର ନାମରେ ସଜନୀ, ଭଳି ଅଧମ ବିପିନ। ବାବୁରେ, ଆଦି ମାତାଙ୍କର ଗର୍ଭ ଯେତେବେଳେ ପାଞ୍ଚଟା କୃଷ୍ଣ ଜନ୍ମ ହେଲୁ। କିଏ କିଏ? ବିରାଟ, ସୁରାଟ, ମୁରାଟ, କୃଷ୍ଣ, ଭବ କୃଷ୍ଣ, ଭବ କୃଷ୍ଣ। ଏହି ବିରହୀଣା ପଞ୍ଚକୃଷ୍ଣ, ଆର୍ ମୁଇଁ ନିଜେ ଭବ କୃଷ୍ଣ ଆଇସି। ଆଦି କଳ୍ପ ଗୀତା 162 ପୃଷ୍ଠାରେ ପ୍ରମାଣ ଅଛେ। ହେଲା ବଏଲେ କୁହ, କବାଟଟା ଖୁଲ। ଯେ ବହୁଲୁ। ହେଲା କାଁ କରୁଛୁ?